ສະບາຍດີຮອບທ່ຽງຈ້ະພີ່ນ້ອງ ສະບາຍດີທຸກຄົນເດີຈ້ະພີ່ນ້ອງຈ້ະ. ຍິນດີຕ້ອນຮັບສູ່ຊ່ອງແມ່ນ້ອງໂບຄືເກົ່າຄືເດີມພີ່ນ້ອງ. ຂາຍກ໋ວຍຕຽວຄືເກົ່າຄືເດີມ. ຢູ່ຄົນດຽວຄືເກົ່າພີ່ນ້ອງ ຢູ່ຄົນດຽວເໝືອນເດີມ. ມື້ນີ້ບໍ່ຄ່ອຍຄຶກຄັກພີ່ນ້ອງເອີຍ ເພາະວ່າມັນມີງານບຸນ ກໍເລີຍບໍ່ຄ່ອຍຄຶກຄັກປານໃດ ແຕ່ກໍໄດ້ຂາຍຢູ່. ໄກເດ້ພຸ້ນນະ ກວດເທົ່າໃດເດ້? ຮະ? ນີ້ ເອົາໄວ້ພຸ້ນເດ້ ອັນໜຶ່ງ. ເຂົາຊິໄກບໍ່? ກູມາແຕ່ເຊົ້າໄຫ້ນີ້ ມຶງຈະ ໂດຍ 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 ໄປເດີ ໄປທາງໃດ? ມາແຕ່ນາຜົວ ແລ້ວກໍເມືອ ຈັກເວົ້າໄດ້ໝໍ ໃຫ້ຜູ້ຕ້ອນມາໜ້ອຍ ມື້ ຄັນເປັນກູມາມື້ນີ້ມື່ນ. ໂດຍ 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 ບໍ່ເປັນຫຍັງ ບໍ່ເປັນຫຍັງ. ແລ້ວເຂົ້າບໍ່? ບໍ່ກິນບໍ່ເຂົ້າ? ແນວນັ້ນບໍ່? ມັນຄືເກັ່ງແທ້ ຕົວພໍ່ມັນຕຸ້ຍດອກ. ລູກຄ້າຂ້ອຍສົມບູນຄູ່ຄົນ ເອົາກິນໄດ້ກິນດີນະ. ໂດຍ ອາຫານມັກກິນໄດ້. ເຮົາບໍ່ແລ້ວເຮົາ ເຈົ້າບໍ່ມາ ຄົນດຽວໄດ້ເງິນເອົາມາ. ຄື ວ່າ ຄື ຈັດຜັກໃຫ້ເພິ່ນກ່ອນພີ່ນ້ອງ. ແຕ່ໄກ່ກໍມີຢູ່ແທບວ່າຊຸມື້ເນາະ. ມັນກໍຊິໄປເອົາໄກ່ມາແຕ່ໃສ ມາເຕະກະດອກກະເດຍ. ຖ້ວຍພີ່ນ້ອງ ຖ້ວຍ ໄປເລື້ອຍໆ. ບອກລາວມາແລ້ວເດີ ຂ້ອຍກຳລັງເຮັດເດີ. ເອີ ເອົາຂ້ອຍເທົ່າໃດ? ເປັນ 10 ເອີ ເປັນ 50 ມັນກໍ ເຮັດ 50 ສະຕາງບາດໜຶ່ງເວີຍ. ບັກປີກກໍຖືກໜ້ອຍແກ່ກໍຫ້ວຍຈວດແລ້ວໃດ໋. ຄົນບໍ່ຄ່ອຍໄດ້ເຮັດ ແນ່ ຂອບໃຈ ຂອບໃຈ. ລູກຄ້າກັບລູກຄ້າເບິ່ງໄກ່ ພາກິນພາໄປພີ່ນ້ອງເອີຍ. ແໝ່ ຜູ້ໃດອັນນີ້? ກະໝານຢູ່ດອກພີ່ນ້ອງ ໄດ້ຫຼາຍຖ້ວຍແລ້ວລະ. ຕອນນີ້ກຳລັງທ່ຽງ ເພິ່ນກຳລັງເລີ່ມທະຍອຍມາກິນ ແຕ່ບໍ່ຫຼາຍຄືອັນພະລືຫັດກ່ອນປານໃດພີ່ນ້ອງ ຄົນ ເພາະວ່າມັນ ຢ່າງປ້າບົວເວົ້າຫັ້ນແຫຼະ ມັນມີງານບຸນເພາະບຸນປະເພນີ ເປັນແຫຼ່ງທ່ອງທ່ຽວຫັ້ນນະ ຄົນສ່ວນຫຼາຍກໍຊິໄປ. ແຕ່ກະພໍໄດ້ເຮັດກອກແກກກອກແກກນີ້ລະພີ່ນ້ອງ. ເພິ່ນກະທະຍອຍປ່ຽນຜັດກັນມາກິນ. ແລ້ວກະຊິໄປຍົກໄປເສີບໄວ້ຢູ່ໂຕະເລີຍ ແລ້ວກະຊິເຄຍໂຕະເຄຍຕັ່ງເລີຍພີ່ນ້ອງ. ມາ ຂາດເປັນເປັດ ເອົາໄປກະຊິເຄຍ. ເຂົ້າໄປ ປະມານນີ້ແຫຼະພີ່ນ້ອງ. ເຮັດໄປນຳ ເກັບໄປນຳ. ອ້າວ ຊ່າງເລັບພັດມາບາດນີ້ ຊ່າງເລັບມາເຮັດຈັ່ງໃດ ແຮ່ງຢູ່ຜູ້ດຽວຢູ່. ໄປໃສໝົດແຫຼະ? ເພິ່ນເປີດສະໜາມມວຍໄກ່ຢູ່ທາງຫຼັງພຸ້ນ. ເປີດຂຶ້ນມາລະເຮັດກ່ອນ. ເຈົ້າຄືມາແຕ່ເວັນແທ້? ເອີ ມື້ນີ້ມາແຕ່ເວັນ. ຂ້ອຍກຳລັງຂາຍກ໋ວຍຕຽວ. ຊ່າງມາພີ່ນ້ອງ ຊ່າງຊິເອົາເລັບ ເຮັດເລັບໃຫ້ປ້າບົວ. ກິນຜູ້ດຽວອະ ເຈົ້າກິນ. ລູກຄ້າສັ່ງພຸ້ນ ທາງຫຼັງພຸ້ນ ຍັງນ້ອຍມາ. ຈັກຖ້ວຍ? ຖ້ວຍດຽວຫັ້ນລະ. ເອີ ລູກມາ. ມາພີ່ນ້ອງ ໂອ້ຍ ລົມ ບວກກັບຂະໜົມກໍໃກ້ຊິເບິດພ້ອມບາດນີ້. ມາອີກແລ້ວ ທີລະຖ້ວຍ ທີລະຖ້ວຍ ພໍບໍ່ງຽບບໍ່ເຫງົາເນາະພີ່ນ້ອງ. ເມືອກໍມາ. ເອີ້ນປ້າບົວກໍຢຸດຮ້ານກ໋ວຍຕຽວແຫຼະພີ່ນ້ອງ. ໂອ້ຍ ລົມ. ເອີ້ນກໍຢຸດຕຽມເຮັດນ້ຳເຂົ້າປຸ້ນແລ້ວ ເຮັດຂະໜົມແລ້ວ ຂາຍແຕ່ມື້ນີ້ແຫຼະຈ້ະ. ໄປປະມານລູກຄ້າ ແຕ່ກະໝານຢູ່ ໄດ້ຫຼາຍຖ້ວຍແລ້ວ. ເມື່ອກີ້ຫວຽດມາຈາກເຮັດເລັບ ຊ່າງເລັບ ປ້າບົວບໍ່ເຮັດຈ້ະ ຂາຍຂອງກ່ອນ ບອກໃຫ້ເພິ່ນໄປທາງໃນກ່ອນ. ຊ່ວງວ່າງໆກໍຈັ່ງເຮັດເນາະ ຊ່ວງນີ້ເອົາເງິນກ່ອນ. ຊ່ວງນີ້ເອົາຕັງກ່ອນ. ເຮັດຄົນດຽວກໍໄດ້ ເພາະວ່າປ້າບົວຈັດຕຽມໄວ້ເບິດທຸກຢ່າງແລ້ວພີ່ນ້ອງ. ໂອ້ຍ ລຸງຫວຽດຢູ່ຫັ້ນບໍ? ລຸງຫວຽດແລ້ວເດີ. ຫວຽດ ຫວຽດ. ຫວຽດແລ້ວລະເດີ ກ໋ວຍຕຽວ. ກິນເບິດແລ້ວ ກ໋ວຍຕຽວແລ້ວ ອີກແລ້ວ ອີກແລ້ວ. ຮະ? ໂດຍ ໂດຍ. ຍົກໄປໄວ້. ມາເຈົ້າຂອງນະ ຄົນຫຼາຍນະ ລັກລີ້ຊ້ຳ. ມັກ ມາເຈົ້າຂອງອັນນັ້ນນະ ຫວງຖ້ວຍມັນບໍ່? ຫວງຖ້ວຍມັນແຫຼະເຮີ້ຍ ຖ້ວຍເຂົ້າໄປ. ມານຢູ່ບໍ່ພໍ່ໃຫຍ່ວຽດ? ຮະ? ຍັງບໍ່ທັນໄດ້ເຮັດຫຍັງເລີຍ ມີແຕ່ເຈົ້າ ເຈົ້າ. ໂອ້ຍເນາະ ບໍ່ພໍໄດ້ຄ່າເບຍກິນບຸນບ້ານຊ້ຳ. ເອົາຜັກໃຫ້ເຈົ້າກ່ອນແປັບໜຶ່ງ ເອົາຜັກໃຫ້ລູກຄ້າກ່ອນພີ່ນ້ອງ. ມາພີ່ນ້ອງ ຊ່ວງວ່າງບໍ່ມີລູກຄ້າ ກໍບໍ່ຊິປອກກະທຽມໄວ້ເຮັດນ້ຳເຂົ້າປຸ້ນມື້ອື່ນພີ່ນ້ອງ. ອັນໃດຕຽມໄວ້ໄດ້ກໍຕຽມໄວ້ໂລດເນາະ ມັນຈັ່ງບໍ່ວຸ່ນວາຍມື້ອື່ນ. ປອກກະທຽມໄປນຳຊະເລີຍເນາະ. ໄກ່ຈັກຄູ່ມື້ນີ້ລຸງວຽດ? ໂອ້ ລຸງວຽດ ໄກ່ຈັກຄູ່ມື້ນີ້? ຂອງເຈົ້າບໍ່ມີບໍ່ໄກ່? ບໍ່. ເອົາໂຕອຸ້ມມາຊ້ອມຢູ່ຫັ້ນເດ້ຊະ. ເຈັບຢູ່. ມື້ອື່ນກໍປິດຮ້ານແລ້ວປ້າບົວພີ່ນ້ອງ ປິດຮ້ານກ໋ວຍຕຽວ ບໍ່ໄດ້ປິດຮ້ານຂາຍຂະໜົມດອກ ເພາະວ່າຊິຕຽມເຮັດນ້ຳເຂົ້າປຸ້ນ ເຮັດຂະໜົມ ຂະໜົມມົກ. ມື້ຮືກໍມື້ບຸນແລ້ວເດ້ ມື້ອື່ນເຮົາກໍຈັດກະຕຽມແລ້ວ ຍັງບໍ່ທັນໄດ້ໄປຕັດໄປຕອງມາເຮັດອັນຂະໜົມມົກຢູ່ ລຸງພອນຍັງບໍ່ວ່າງ ຊ່ວງບ່າຍພຸ້ນແຫຼະ ຄືຊິບໍ່ຫຼາຍບໍ່ລຸງວຽດມື້ນີ້ນະ ຄືຊິເບິດເທົ່ານີ້ບໍ່? ເຂົາເຈົ້າເອົາອອກຫຼາຍແລ້ວເດ້ ມື້ບຸນຄຸມສົມບັດນະເນາະ ມັນກໍເບິດແລ້ວ. ບໍ່ມີກໍດີ ປ້າບົວຊິໄດ້ໄປອັນຫາຕັດໄປຕອງມາໄວ້ຫໍ່ຂະໜົມ ໃຫ້ລຸງພອນພາໄປຕັດຢູ່ພຸ້ນລະ ຢູ່ບ້ານໃນພຸ້ນລະພີ່ນ້ອງ ບ້ານເພື່ອນສາວພຸ້ນ ແຕ່ວ່າເພື່ອນສາວປ້າບົວບໍ່ຢູ່ ເພິ່ນໄປທຳງານຢູ່ໄທພີ່ນ້ອງ ເພິ່ນໄປຫວ່າງຫຼັງປີໃໝ່ ເພິ່ນໂທມາບອກ ເພິ່ນກໍຝາກເຮືອນຝາກຊານນຳປ້າບົວຫັ້ນແຫຼະ ເພິ່ນວ່າຝາກແດ່ເດີ ຝາກເມືອເບິ່ງອີ່ຫຍັງໃຫ້ແດ່ເດີ ເພິ່ນວ່າ ໄປ 2 ເດືອນ ໄປຮັບຈ້າງກອກເຂົ້າໂພດ ຈັກຢູ່ແຖວໃດ ຢູ່ແຖວໂຄລາດບໍ ເຂົາເຈົ້າເຮັດເຂົ້າໂພດ. ເພື່ອນນະກໍບໍ່ໄດ້ຈັກອີ່ຫຍັງດອກ ໝູ່ພາໄປແລ້ວກໍໄປ ຈັກວ່າຢູ່ແຖວໃດວ່າຊັ້ນ ໄປນຳເຂົາເຈົ້າ ໄປນຳຄົນບ້ານດຽວກັນຫັ້ນແຫຼະ. ປອກກະທຽມປອກຫອມໄວ້ເຮັດນ້ຳໜາມັນມື້ອື່ນນະພີ່ນ້ອງ ເຮັດນ້ຳໜາເຂົ້າປຸ້ນ. ຖືໂອກາດຂອບຄຸນ ຂອບຄຸນນ້ອງພັດຊານະຄະ ຂອບຄຸນນ້ອງພັດຊາ ສະໜັບສະໜູນຊ່ວຍປ້າບົວ ຊ່ອຍມາບຸນບ້ານນີ້ແຫຼະຈ້ະພີ່ນ້ອງ ເພິ່ນຊ່ອຍບຸນບ້ານປ້າບົວ ເພິ່ນວ່າ ຊ່ວຍປ້າບົວຊື້ຂະໜົມຈີນໄວ້ຕ້ອນຮັບເພື່ອນໆ ກໍຂອບຄຸນເດີພີ່ນ້ອງ ຂອບຄຸນມາກໆ. ໄດ້ບຸນໄດ້ກຸສົນນຳກັນກັບປ້າບົວເດີ ເພາະວ່າປ້າບົວກໍຊື້ມາທຳບຸນນັ້ນແຫຼະພີ່ນ້ອງ. ກໍຂອບຄຸນຄຸນນ້ອງພັດຊາຄົນສວຍນະຄະ ກໍໄປຊ່ອຍປ້າບົວຊື້ຂະໜົມຈີນ ຊື້ອັນເຄື່ອງທຳນ້ຳຢົງນ້ຳຢາຂະໜົມຈີນນີ້ລະພີ່ນ້ອງເນາະ ກະທິ ນ້ຳຕານ ລູກຊິ້ນ ອີ່ຫຍັງປະມານນີ້ແຫຼະ ມາໃສ່ໃນນ້ຳຢາເຂົ້າປຸ້ນນີ້ລະ ຊື້ໝ້ຽງຊື້ຫຍັງໄປແນວນີ້ແຫຼະເນາະ. ແຕ່ຄຸນນ້ອງເພິ່ນກໍຊ່ອຍປ້າບົວມາ ກໍຂອບຄຸນມາກໆ ໃຫ້ໄດ້ບຸນໄດ້ກຸສົນຫຼາຍໆເດີຄຸນນ້ອງເດີ ຈະເລີນຈະເລີນຮຸ່ງເຮືອງເດີຈ້າ ເຮັດຫຍັງກໍໄດ້ ໜ້າທີ່ການງານກໍຮຸ່ງເຮືອງເດີຈ້າເດີ ເລື່ອນຂັ້ນ ເລື່ອນຂັ້ນ ເລື່ອນຂັ້ນທຸກປີ ທຸກປີ ທຸກປີເດີຈ້າເດີເນາະ. ເວລາເຮັດຫຍັງ ລົງມືເຮັດຫຍັງ ແລ້ວມີພີ່ມີນ້ອງເຂົ້າມາສະໜັບສະໜູນ ມາຊ່ອຍຊັບພອດໃຫ້ປ້າບົວເດີ ໂອ້ຍ ມີກຳລັງໃຈແທ້ໆເດີພີ່ນ້ອງ ມີກຳລັງໃຈແບບຄຶດຈະເຮັດຂຶ້ນມາທັນທີເລີຍ ອີ່ຫຍັງກໍໄດ້. ເຮັດກັບຄຸນນ້ອງເພິ່ນກໍຊ່ອຍເຂົ້າມາ ກໍມີກຳລັງໃຈ. ເທົ່າໃດລະ? ອັນໃດລະ? ຄືເກົ່າລະ 30. ແມ່ນ ທາງນອກ ນອກບ້ານແລ້ວແມ່ນສີ່ລະໃດ. ດຽວທອນເງິນໃຫ້ລູກຄ້າກ່ອນພີ່ນ້ອງ ແປັບໜຶ່ງ. ເວົ້າກັນຄຸຍກັນຕໍ່ພີ່ນ້ອງ. ກະເຊີນເດີເນາະ ພີ່ນ້ອງຜູ້ໃດເບິ່ງຊ່ອງປ້າບົວຢູ່ ຫຼືວ່າຕິດຕາມປ້າບົວຢູ່ ຮູ້ຈັກປ້າບົວກະ ຖ້າຢູ່ໃກ້ແຖວນີ້ ໃກ້ໄກກະມາເດີຈ້າ ມາບຸນບາດ ມາກິນເຂົ້າປຸ້ນແຊບໆ ຝີມືປ້າບົວເດີຈ້າເດີ ເຮັດສຸດຝີມືເລີຍຈ້າ. ທີມງານອັນຢູທູບເບີກໍບໍ່ຮູ້ວ່າຜູ້ໃດຊິມາແດ່ ແຕ່ປ້າບົວກໍເລົ່າເບິດທຸກຄົນລະຈ້າ ເລົ່າເບິດທຸກຄົນ ມາເອົາບຸນນຳກັນ ມາມ່ວນນຳກັນເນາະພີ່ນ້ອງ. ມ່ວນເຮືອນໃຜເຮືອນມັນຫັ້ນລະ ບຸນຊຸມື້ນີ້ ຢ່າງທີ່ພີ່ນ້ອງເຫັນຜ່ານມາຫັ້ນແຫຼະ ບໍ່ວ່າບຸນບ້ານໃດກໍຊິມ່ວນຢູ່ເຮືອນໃຜເຮືອນມັນ. ບຸນບ້ານປ້າບົວກໍຄືກັນ ບໍ່ແຕກບໍ່ຕ່າງກັນດອກຈ້າ. ນີ້ ສຳລັບປ້າບົວຄົນດຽວກະຕຽມໄວ້ແຕ່ເນີນໆຢູ່ແລ້ວຈ້ະ. ໝາກພິກເຂົ້າຂົ້ວກະຂົ້ວໄວ້ແລ້ວແຕ່ເຊົ້າ ກັບນ້ອງບິກ ຂົ້ວແລ້ວກະໃຫ້ນ້ອງບິກເປັນຄົນປັ່ນ. ບຸນບ້ານປ້າບົວຊິມີຢູ່ສອງລອບພຸ້ນເດ້ພີ່ນ້ອງເອີຍ. ດຽວເດືອນ 4 ຊິມີອີກ. ເດືອນ 4 ເປັນບຸນຜ້າປ່າ ຈັ່ງຊິມີອັນແນວຄົບແນວງັນເພິ່ນວ່າ ພໍ່ບ້ານເພິ່ນວ່າ. ເດືອນອັນນີ້ບຸນກຸ້ມເຂົ້າທຳມະດາກະບໍ່ໄດ້ເອົາແນວຄົບແນວງັນອີ່ຫຍັງ ມ່ວນເຮືອນໃຜເຮືອນມັນ ແຕ່ກະບຸນຄືເກົ່າເນາະພີ່ນ້ອງ. ສະຕາດ ມາສະຕາດຕອນນີ້ ອຶບໆ. ນ້ຳຢາຂະໜົມຈີນປ້າບົວ ຖ້າປ້າບົວເຮັດເອງກັບມືນະ ຖ້າຈະເຮັດຢູ່ໃນເຮືອນນະພີ່ນ້ອງ ບໍ່ຮູ້ວ່າພີ່ນ້ອງເຮັດຄືກັນກັບປ້າບົວບໍ່ເນາະ. ປ້າບົວຊິໃສ່ອັນນີ້ໃດ ໃສ່ຫອມແດງນຳໃດ ກະທຽມ ແລ້ວກໍຫອມແດງ ແລ້ວກໍຕະໄຄ ໃບມະກູດ ຂ່າ. ແຕ່ວ່າຖ້າໄປເຮັດຕາມງານທົ່ວໄປແຖວບ້ານປ້າບົວນະ ເພິ່ນບໍ່ເຄີຍໃສ່ເລີຍພີ່ນ້ອງ ເພິ່ນບໍ່ເຄີຍໃສ່ ແລ້ວເພິ່ນກະຊິໃສ່ຕັ້ງແຕ່ກະທຽມ ແລ້ວກະອັນຂ່າ ແລ້ວກະໃບມະກູດ ແຄ່ນີ້ແຫຼະ. ຕະໄຄເພິ່ນຊິບໍ່ໃສ່ ແຕ່ປ້າບົວໃສ່ເດີຈ້ະ. ບໍ່ຮູ້ວ່າຄົນອື່ນຊິເຮັດຄືປ້າບົວບໍ່ນະ ແຕ່ແຖວບ້ານປ້າບົວນະບໍ່ເຮັດຄືປ້າບົວ ຈະມີປ້າບົວຄົນດຽວທີ່ເຮັດແບບນີ້. ໄອ້ພິກນຳໜ້ານີ້ກໍປ້າບົວກໍຊິເອົາຫອມແດງໃສ່ນຳ ແຕ່ແຖວບ້ານເພິ່ນນະ ເພິ່ນຊິໃສ່ແຕ່ກະທຽມຢ່າງດຽວ ເພິ່ນໂຂກໆໃສ່ກັນກັບພິກ ແລ້ວເພິ່ນກໍໄປຈຽວໂລດເດ້ພີ່ນ້ອງ. ປ້າບົວວ່າມັນຫອມບໍ່ເຖິງເນາະ ເພາະຂອງປ້າບົວນີ້ໃສ່ແລ້ວແບບ ມັນຊິ ບໍ່ຮູ້ອະ ຄວາມເຄີຍຊິນຂອງປ້າບົວລະມັ້ງ ຕິດແຫຼະ ຕິດກິ່ນນີ້ແຫຼະນະ. ປ້າບົວຖ້າບໍ່ໄດ້ໃສ່ນີ້ລະຄືຈັ່ງເປັນຈັ່ງຫອມທະແມ່ງທະແມ່ງ ບໍ່ຮູ້ ແຕ່ຖ້າໄປເຮັດນຳການນຳງານເພິ່ນ ລວມກັບໝູ່ເພື່ອນຫຼາຍໆຄົນ ປ້າບົວກໍຊິບໍ່ເວົ້າເຖິງຈຸດນີ້ນະ ຄືເພິ່ນໃສ່ຫຍັງກໍໃສ່ໆໄປໂລດເດ້. ແຕ່ຖ້າປ້າບົວເຮັດເອງນະ ປ້າບົວຊິຂາດບໍ່ໄດ້ເລີຍແຫຼະ ຫອມແດງ. ຢູ່ຜູ້ດຽວກໍນັ່ງຈົ່ມຄົນດຽວ ນັ່ງເວົ້ານຳພີ່ນຳນ້ອງນີ້ລະເຈົ້າເດີ ພີ່ນ້ອງເດີ. ມື້ນີ້ ຈັ່ງໃດກໍເຂົ້າມາເປັນກຳລັງໃຈໃຫ້ປ້າບົວເດີພີ່ນ້ອງ. ນັ່ງເວົ້າຄົນດຽວ ນັ່ງຈົ່ມຄົນດຽວ ຂາຍກ໋ວຍຕຽວໄປນຳ ເຈັບໂຕໄປພ້ອມ ກໍຊິບໍ່ໄດ້ອັດຖະລົດປານໃດດອກເນາະ. ກະຢາກຖ່າຍ ເພາະວ່າປ້າບົວງົດ ຄ່ອນຂ້າງບໍ່ໄດ້ຖ່າຍຄລິບມາຫຼາຍວັນແລ້ວພີ່ນ້ອງ ຖ່າຍແບບວ່າຫ່າງເຫີນແດ່ຫັ້ນນະ ມັນບໍ່ມີອີ່ຫຍັງຊິຖ່າຍຫັ້ນເດ້. ກໍເລີຍຄ່ອນຂ້າງຫ່າງເຫີນພີ່ນ້ອງໄປໜ້ອຍໜຶ່ງ. ປົກກະຕິປ້າບົວຊິລົງຄລິບລັວໆເນາະ ສອງສາມມື້ໃຫ້ຫຼັງນີ້ປ້າບົວຊິແບບວ່າບໍ່ຄ່ອຍລົງຄລິບຫັ້ນນະພີ່ນ້ອງ. ມັນບໍ່ມີອີ່ຫຍັງຖ່າຍລົງ ແບບມັນກໍເກົ່າໆເດີມໆ ແລ້ວປ້າບົວກໍຢ້ານພີ່ນ້ອງເບື່ອ. ຢ່າງວັນນີ້ກໍເປັນວັນທີ່ແບບວ່າ ລຸງພອນລາວເປີດສະໜາມມວຍໄກ່ລາວແດ່ ກະຄ່ອນຂ້າງຊິແບບມີລູກຄ້າຄຶກຄັກແດ່ ກະໄດ້ຕຽມໂນ່ນຕຽມນີ້ ກະອັບເດດໃຫ້ພີ່ໃຫ້ນ້ອງໄດ້ເຫັນນັ້ນນີ້ເດ້ພີ່ນ້ອງ. ກິດຈະການລຸງພອນເປັນແນວໃດເນາະ ພີ່ນ້ອງກະ ບາງຄົນກະອາດຊິຢາກຮູ້ນະ. ກິດຈະການລຸງພອນກະເລື້ອຍໆ ພີ່ນ້ອງ ອາທິດລະວັນກະ ຢ່າງມື້ນີ້ງຽບເຫງົາລາວກະ ລຸງພອນ ຖາມຄົນທີ່ມາກະວ່າ ມີໄກ່ສາມຄູ່ບໍ. ມື້ພະລິຫັດກ່ອນນະ ໂອ້ຍ ຄຶກຄັກພີ່ນ້ອງ ປ້າບົວຂາຍຈົນບໍ່ໄດ້ກິນເຂົ້າທ່ຽງ. ມ່ວນ ພະລິຫັດກ່ອນ ແຕ່ພະລິຫັດນີ້ງຽບເຫງົາຈ້ະ. ຖ້າລຸງພອນງຽບເຫງົາ ປ້າບົວກໍງຽບເຫງົາໄປນຳກັນ ງຽບເຫງົາກັນໄປຕາມໆກັນສອງເຖົ້າ. ກໍບໍ່ເປັນຫຍັງເນາະ ນີ້ເນາະ ເປັນເລື່ອງທຳມະຊາດຂອງອັນແມ່ຄ້າຊາວຂາຍ ບໍ່ວ່າກິດຈະການງານຫຍັງຄືກັນແຫຼະເນາະ ມັນກໍບໍ່ແນ່ບໍ່ນອນ ລົງໆ. ປ້າບົວກໍຊິປອກໄປເລື້ອຍໆ ໃຫ້ເພິ່ນເສັດນີ້ ຫຼາຍເຕີບ. ລາພາຈາກຫຼາຍຈ້າພີ່ນ້ອງ ພົບພໍ້ປ້າບົວຄລິບໜ້າ ນັ່ງຈົ່ມເຫິງຫຼາຍ ຢ້ານພີ່ນ້ອງລຳຄານ ນັ່ງເວົ້າສູ່ຟັງ. ຈັ່ງໃດກໍຂອບຄຸນເດີ ຄຸນນ້ອງພັດຊາ ຂອບຄຸນຫຼາຍໆ ຂອບຄຸນທີ່ຊ່ອຍປ້າບົວທຳບຸນເນາະ ຊັບພອດປ້າບົວເຂົ້າມາເນາະ ຊ່ອຍປ້າບົວຊື້ຂະໜົມຈີນໄວ້ລ້ຽງເພື່ອນໆ. ຂອບຄຸນຫຼາຍໆ ຄຸນນ້ອງ ຂອບຄຸນມາກໆ ຂໍໃຫ້ມີຄວາມສຸກຫຼາຍໆເດີ ຄຸນນ້ອງພັດຊາເດີ. ໄປແລ້ວຈ້າ ພົບກັນຄລິບໜ້າຈ້າ ສະບາຍດີ.